ሰኒ ወላም ወሰኒ ማስያማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 16 አፕሪል ሰነት 2025 ዱሉይ ለሀለ አክባር እቀርብ እግልኩም። ከሰልፍ ርእስ አክባር። እት እስብዳልየት መርጀዐት ግንዳዕ ዐመልያት ዕንታት ገብአ። ስብሮ ወነድ ለሳደፈዮም መዋጥኒን ሻፍገት ራድኢት ዓፍየት እግል ልርከቦ ሊከት ቀደመት። ሸባብ ለመድ አክአላል ማል እግል ለአስብቆ ምክር ተህየበቶም። ፈንጨጋር ፈረንሳ ወአልጄርያ ዝያድ ልትኬለም ሀላ። ጅምለት እተይ ጅምሁርየት ቻይና ዐቦት ለአርኤ። እትሓድ አውሮፓ ምን መትነፋዕ ብትሮል ሩስያ ክምሰል ኢለአባሬ አተንብሀ። ምን አርእስ አክባር ዲብ ተፋሲሉ። ዲብ ናይ አቅሊም እስብዳልየት መርጀዕየት ግንዳዕ ምን ምዴርየት ግንዳዕ ወሽዕብ ለመጸው 205 መዋጥን ዐመልያት ዕንታት ገብአ እግሎም። ለምን እስብዳልየት ብርሃን ዐይኒ ለጌሰው 10 ሰብ መቅደረት እግል መደት አርበዕ ምዕል ለወደው ዐመልያት፣ ቀርሐት ዕን፣ ትራኮማ፣ መትዐንጋብ ዕንታት ወብዕድ ለከምክም ክምሰልቱ ለሐሽም ሐካይም ለመርሐ ዶክቶር ኢዮብ በየነ ሐበረ። ምስል መትባዳል ሓለት ጀው፣ አምራድ ዕንታት እግል ልምጸእ ክምሰል ቀድር እንዴ ሐበረ ህዬ፣ መዋጥኒን ዲብ ለገብአ ወቅት መጸት ዕን እንዴ ኢሰብብ ዲቦም፣ ዲብ ዐወር ለለአበጽሕ ሕማማት ክምሰል ሀለ እንዴ አመረው፣ ትሉሊት መራዐየት ዕንታት እግል ሊደው ወአሻይር ሕማም ህለ ምን ገብእ ህዬ፣ እብ ሻፍገት አስክ ሕክምና እግል ሊጊሶ ወለልትሀየቦም ደዋ እብ ዋጅብ እግል ልትነፍዖ ወልንስኦ ትፋና። ዶክቶር ኢዮብ እንዴ አትላ፣ ለትፈናተ አምራድ ዕንታት እንዴ ጸንሐ ዲቦም፣ ዐመልያት ለገብአ እግሎም መዋጥኒን አስክ ለሐዩ ሐረከቶም እብ ደፋይ እግል ትግባእ መክረዮም። ዐመልያት ለገብአ እግሎም እብ ጀህቶም እግል ሰኖታት ረዪም መሻክል ርእየት ክምሰል ዐለ እግሎም ዲብ ዘክሮ፣ ለዲብ ድዋሮም ለገብአት እግሎም ሰዳይት ሐመደው። ስብረ ዓጭም ወመሻክል አስራር ወነድ ቀርበት ለጀረ ዲቦም መዋጥኒን እብ ሻፍገት ራድኢት ሕክምና እግል ልርከቦ ሰብ ምህነት መክረው። ዲብ እስብዳልየት መርጀዕየት ሐሊበት መስኡል አቅሳም ከደማት ሕክምና ዓጭሞታት ወነድ እታ ለሀበየ ሐብሬ፣ ለመጽእ መታክል ዓፍየት እብ ሰዳይት አላት ጥዉር እንዴ አሌሌካ እግል ትሳርዩ ሰበት ቀልል ወፍገሪት ሰበት ለሀይብ፣ መዋጥኒን እብ ሻፍገት ቅሩቦም ዲበ ለህሌት መአሰሰት ዓፍየት እንዴ ጌሰው ራድኢት እግል ልርከቦ አትፋቀደው። መስኡል ቅስም ሕክምና ዓጭም ወአስራር ዶክቶር ዩኤል አብርሃም እታ ሀበየ ሐብሬ፣ ዲብ ሰነት 2024 እግል ዝያድ 2200 ሐማይም ዐመልያት ዓጭም ክምሰል ገብአ፣ ምንላ ገብአ እግሎም ህዬ ለ18 ምእታይት ምስል ውላድ ካርጅ ሰብ መቅደረት እብ መትዓዋን ለትሸቀ ክምሰልቱ ወደሐ። ከደማት ቅስም ነድ እብለ ከስስ ሐብሬ ለሀበት ዶክቶረት ፍናን ገብረህይወት እብ ጀሀታ፣ ምን 10 እስክ 20 ምእታይት ክፋል ገሮቦም ለነደ መዋጥኒን እንዴ ሰክበው ክምሰል ልትሐከሞ እንዴ አሸረት፣ እት ሰነት 2024 እብ ዓመት ከደማት ምንለ ረክበው 1409 ለ356 ክቡድ ወቀሊል ዐመልያት ክምሰል ገብአ እግሎም ሐበረት። መጅተማዕ ዲብ ወክድ ነድ እብ ለመድ ክምሰል ላምባ፣ ቡን፣ ተመር፣ ማዕጁን ወብዕድ ለወድዩ ዳወዮት እንዴ አዝመ ምኑ፣ አስክ ራድኢት ሕክምና ረክብ ማይ ብሩድ ሌጠ እቡ እግል ልትነፋዕ ህዬ መክረት። ሸባብ ለመድ ሐሸሾት ምኑ እንዴ አዝመው፣ አከአላል ሰላዲ እግል ልጠውሮ ምክር ሰብ መቅደረት ተህየበቶም። ተፋሲል እሊ ከበር ምን መንሱር ዐስማን እግል ልትቀደም ግናቱ። ሸባብ መሻክል እቅትሳድ፣ እጅትማዕየት ወናይ ዐቅል ለበ ጠቢዐት ሐሸሾት እንዴ አስረተው፣ ግሩሽ ናይ ክርየት ዓዳት እግል ልጠውሮ አትፋቃድ ቀደመ። ምን እስብዳልየት መርጅዕየት መንደፈራ ፋርማሲስት ዳናይት ሰናይ፣ ክምሰልሁማ ምን ማሕከመት አቅሊም ግብለት ሓክመት ልኡል አፍስሃጼን እግል ኤሪና እት ለቀደመያሀ ሐብሬ፣ ለአግዳ ለለአትሐዘ ተቅይር ጠቢዐት ሰበት ቱ፣ እብ ለትወቀላ እግል ልትከደም ዲቡ፣ አፍካር ሸዐብ ህዬ ምን ኬን ናይ ዶሉ ወለ ሰርት፣ ዲብ ሐያት ወተርጀመታ ሴድየት ላቶም ወራታት እግል ልፈክሮ ተሐሰበያ። ምስል አንፋር ለብካቱ ዕላቃት እጃብየት ጠወሮት፣ ክምሰልሁመ ዲብ ተጠውር ገሮብካ፣ ዓኢለትካ ወወጠንካ ከዲም ምን ለአግደ ወአሳሲ ክምቱ እንደ አሸረያ፣ መካትብ ሕኩመት፣ መዳርስ፣ መአሰሳት ደያናት፣ እብ ዐቢሁ ህዬ፣ መሕበር ወጠን ሸባብ ወደረሰ ኤረትርያ፣ እትለ ርእስ እሊ እብ ለትወቀላ እግል ልክደም ወግሩሽ ናይ ክርየት ምራድ እግል ለዕቤ አትፋዝዖት እግል ሊደው ክም ወጅብ አፍሀመያ። ምን ሰነት 2015 ምስል መትአንባት ጀዲድ ንዛም መህየት ወመትቀያር ዕምለት ናቅፋ እብ ለትጻበጣ ለ70 ምእታይት ዐማይል ሸባብ ክምቶም ለሐበራ መመቅርሓይ ሽቅል በንከት ተጃረት ዐዲ ወግሪ አሰይድ ዮሴፍ ተስፋይ፣ ምናታ ምስል ብዝሔ ለህለው ሸባብ እብ አትመጣዋር ለዐደድ ሑድ ሰበት ቱ እግል ልሸቀ ዲቡ እብ አትፋቃድ፣ ፈረዕ ውዛረት ዓፍየት ሸቃላሁ ሕሳብ እንደ ከስተው ግሩሽ እግል ልክረው ለነስአያ መባደረት መአሰሳት ብዕዳት እግል ልተበዓሁ ትፋና። ዲብ ደንጎባ አሰይድ ዮሴፍ ምን ንእሽካ ለጠወርካሀ ጠቢዐት ክርየት ግሩሽ ዲብ ኩለ ሐያትካ ሰበት ተፈርሐካ፣ ሸባብ ግሩሾም ዲብ ለኢለአትሐዘ ምን አብደዮት እግል ልትሐፈዞ ተሐሰባ። ሐምደኪ መንሱር አስማን። ዲብ ብዕድ ከበር ምን ንትዐዴ፣ መክተብ መሕበር ወጠን ሸባብ ወደረሰ ኤረትርያ ምዴርየት ባጽዕ እግል መደት ክልኤ ወሬሕ እብ እዳረት ወማርሒት ለአድረሰየን ዲብ ድራሰተን ለፈደበየ 47 አዋልድ ዲብ ዮም 13 አብሪል ደሐረያ። ዲብላ መናሰበት መስኡል መሕበር ወጠን ሸባብ ወደረሰ ኤረትርያ ዲባ ምዴርየት አሰይድ ዳዊት ተክሎም፣ እት ረአስለ እብ እዳረት ወማርሒት ለረከዘ ተእሂል ሐዞት አተረዶት አንሳት ዲብ ምህሮ፣ መሳዋት ጀንደር ክምሰልሁመ መሻክል ክሽቦ ወሕዳይ ንእሽ ለረከዘ መሓደራት ክምሰል ተህየበየን እንደ አሸረ፣ እግል ዐውቴለ ተእሂል መጅሁዳት ለወደው ጀሃት ሐመደ። መስኡል አው ከንቴባይ መዲነት ባጽዕ አሰይድ ሐይለ አስፍሃ እብ ጀሀቱ፣ እዳረት መዲነት ምስል መሕበር ወጠን ሸባብ ወደረሰ ኤረትርያ እብ መትዓዋን ለአትፈናተ በራምጅ ወደ ክምሰል ጸንሐት እንደ አሸረ፣ አተረዶት ቅድራት አንሳት እብ ለትወቀለ ክምሰል ትሸቀ ዲቡ ሸርሐ። ዲብ ደንጎበ እግል መትድሕረት ወዶሮም ለአውፈው ጀሃት ውረቅ ሸሃዳት ተህየበ። እት አቅሊም ዐንሰበ ምዴርያት ሐመልማሎ ወሐጋት ዲብ አቅሊም ቅብለት በሐር ቀየሕ ህዬ ዲብ ናቅፋ ወባጼዕ ሳምን ዓዳት ምህሮ ወርያደት ደረሰ ገብአት። እላ እተ ሐልፈ አምዕሎታት ለገብአት ጽበጥ ጅግራታት ዲብ ዓዳት፣ ርያደት ወአካዳሚ ለዐለ ዲበ ወአላፍ ደረሰ ለሻረከው እተ ሳምን፣ በቃዐት እምር ወዓፍየት ገሮብ ደረሰ ዲብ ወቀሎት ዶር ክምሰል ለሀለ እግለ መነዝመት ወመመቅረሐትለ ወራታት ሐበረው። ሙደራለ ምዴርያት ዲበ ሀበው ሐብሬታት ሐዞትለ ወራታት ዲብ ሰርገል ወራታት ደሪስ ወአድረሶት ዲብ ፈስሮ ዲብ ለመጽእ አውካድመ ዝያድ እግል ልትጠወር እተ ገብእ ጅህድ ሰዳይት እዳረት ክምሰል ኢትትፈንተዮ አከደው። ዲብ ሳምን መዳርስ ለገብአ ጅግራታት፣ በቃዐት ወመጃገረት ደረሰ ዲብ አደቃብ ምህም ክምሰልቱ ለሐበረው መስኡሊን ተዕሊም እብ ጀህቶም፣ ዶር መጅተማዕ እግል ሊዚድ ዲቡ አተንበሀው። ሓይሳም ወሓይሳት ምስል አክባር ቀበት ዐድ ትለዐልኩም፣ ሐቆለ መዐደይት በአክባር ካርጅ አቀብለኩም። አክባር ካርጅ ፈረንሳ ወአልጄርያ። አከይ መቅረህ ዲብሎማስየት ፈረንሳ ወአልጄርያ ዝያድ ክምሰል ትኬለመ ወሳእል እዕላም ምን ነባካት ለኢለሐብር ሀለያ። እሊ ለትሸረሐ፣ ፈረንሳ ክምሰል ረድ ፍዕል ናይላ እብ ሕኩመት አልጄርያ ለአትነሰአት 12 አንፋር ለሰፋረት ለተአትዳግን ምስዳር ክምሰል አፍገረት ቱ። ፈረንሳ ሰለስ መዋጥኒና እንዴ ዐዝገት ሐብስ ክምሰል ፈርደቶም ለአትሸኬ ሕኩመት አልጄርያ፣ በሊስ ናይ እሊ 12 ምን አንፋር ሰፋረት ፈረንሳ ምን ዐዳ እግል ልፍገሮ ክምሰል ቀረረት ልትዘከር። እለ ምስዳር ለኢረደየት ሕኩመት ፈረንሳ እግለ ለትሸብህ ምስዳር ድግና እግል ትንሰእ ክምሰልቱ ተሐብር ሐቆለ ጸንሐት ቱ እሊ ቀራር ለአስበተት። እምበል እሊመ ፈረንሳ ሰፊረ ምን አልጀዛይር እግል ትስሐብ ክምሰልቱመ ሕብርት ህሌት። እሊ ተጠውራት ሐዲስ መስንዮተን እግል ለአትሓይሳ ምን ወርሕ ማርስ ናይ እለ ሰነት ጎነ ገብእ ለጸንሐ እጅትምዓት ዲብሎማስየት ገጽ ሐር ለበልስ ክምሰልቱ ናይ ቅሩብ መተቅብለት ለሐብሮ ዐለው። ፈረንሳ ዲብ ናይ ከርስ ዐዳ ቀደይ ለዋሽ እደይ ክምሰል ተአበዜሕ ቀደም እላመ ሕኩመት አልጄርያ ትሸከ ጻንሐት ተ። ጅምለት ወጠንያይ እተይ ጅምሁርየት ቻይና ዲብ ሰልፋይ ርቡዕ ሰነት 2025 እብ 5.4 ምእታይት ክምሰል ዐባ ተቃሪር እሕሳእያት አከደ። ለዐደድ ምንላ እንዴ ቀደመ ለሐስበዩ ክምሰል ወሰከ፣ ለዐደድ ምንላ እንዴ ቀደመ ለጸንሐዩ ክምሰል ወሰከ ለለሐብሮ ተቃሪር ትሉሉይ መትቀዳም ለለርኤ ክምሰልቱም አፍሀመው። እብ አሳስ ለተቃሪር ዐደድ እተይ መሳንዕ እብ 6.5 ምእታይት፣ እተይ መጃል ሐርስ ህዬ እብ 4.6 ምእታይት ውሱክ ክምሰል ሀላመ ተአመረ። ዲብ ሰነት 2025 እቅትሳድ ጅምሁርየት ቻይና እብ ሐድ 5 ምእታይት እግል ልዕቤ ክምሰል ልትሰኤ ተቃሪር ተቅይም ሀላ። እብ ቀድየት ወሱክ ደራይብ ፍንጌ ቻይና ወአሜሪካ ክልቅት ለህሌት ኢመፋሀመት፣ መትቀዳም እቅትሳድ መሻክል እግል ልሳድፉ ክምሰል ቀድር ልትጌመም። አሜሪካ ዲብ እተይ ወፈርያት ቻይና ናይ 125 ምእታይት ደራይብ ክምሰል ቀረረት፣ ቻይናመ ናይ 25 ምእታይት ክምሰል ቀረረት፣ ቻይናመ ቅብላት እሊ ለልትመጣወር ምስዳራት ክምሰል ነስአት ልትዘከር። እትሓድ አውሮበ ትንክበ ጣቀት ሩስያ እግል ለአብጥር ለሐደደዩ ወቅት ክምሰል አትራየመዩ አትአመረ። ለእትሓድ መትነፍዖት ጋዝ ወብትሮል ሩስያ ምን ሰነት 2027 እግል ለአብጥር ስታቲብ ፍጉር ክምሰል ዐለ ለልትዘከር ቱ። ምናተ ጠለባት ጣቀት እግል አታማም ሕርያን ብዕድ ክምሰል ኢረክበ እንደ አሸረ፣ ለሰተተዩ ወቅት እግል ለአትራይም ክምሰል ትቀሰበ አፍሀመ። ለእትሓድ ሐቆ መትአንባት ሐርብ ዩክሬን ምስል ሩስያ እበ ለአትከለቀ ፈንጨጋር፣ ምን መተንካብ ዲብ ጣቀት ሩስያ እግል ልትባላሕ ክምሰል ቀድር ዲብ ለሐብር ጻንሕ ቱ። ምናተ ለዐበ ናይ ጣቀት ጠለባቱ ምን ሩስያ ረክቡ ሰበት ጸንሐ፣ እብ ቀላል እግል ለአባረ ምኑ ክምሰል ኢቀድር ሰብ መቅደረት ለሐብሮ። እሊ ክእነ ዲብ እንቱ፣ መተንካብ ጣቀት ሩስያ እግል አብጠሮት ለፈግረ ኤታን፣ ምን ኩለን ድወል አዕዳእ ከብተ ክምሰል ኢረክበ ልትሐበር። እት ሰነት 2024 ሐድ 20 ምእታይት ጠለባት ጠቢዐታይ ጋዝ እትሓድ አውሮበ ምን ሩስያ ክምሰል ዐለ ተቃሪር ለአሽር። ሓይሳም ወሓይሳት ናይ እለ ሰዓት አክባር እግል አትምም አርእሱ እብ ድግማን። እት እስብዳልየት መርጀዕየት ግንዳዕ ዐመልያት ዕንታት ገብአ። ሱግረ ዓጭሞታት ወነድ ለሳደፈዮም መዋጥኒን ሻፍገት ራድኢት ዓፍየት እግል ልርከቦ ሊከት ቀደመት። ሸባብ ለመድ አክአላል ማል እግል ለአስብቆ ምክር ተህየበት። ምን አክባር ካርጅ፣ ፈንጨጋር ፈረንሰ ወአልጄርያ ዝያድ ልትኬለም ሀላ። ጅምለት እተይ ጅምሁርየት ቻይና ዐቦት ለርኤ። እትሓድ አውሮበ ምን መትነፋዕ ብትሮል ሩስያ ክምሰል ኢለባሬ አተንብሀ። ከሓይሳም ወሓይሳት መተቅብለት እግል እለ ሰዓት ዱሉይ ለዐለ አክባር ዲላ ተምም። ምሴት ኬር ወበርከት ምስል ለተሌ።